ܗܕܝܐ ܡܛܐ ܠܗ ܕܘܪܐ ܕܡܨܘܬܚ ܚܕܟܡܐ ܡܢ ܡܝܩܪܐ ܒܣܡ ܝܘܫܝܥ، ܡܕܒܪܢܐ ܕܡܕܪܫܬܐ ܕܐܘܪܗܝ ܓܘ ܡܕܝܢܬܐ ܕܣܪܣܢܓ. ܡܕܪܫܬܐ ܕ1 ܒܢܝܣܢ ܕܝܠܗ ܕܣܕܪܐ 1 ܗܠ 9، ܗܠ 9. ܘܡܕܪܫܬܐ ܕܐܘܪܗܝ ܝܠܗ ܬܪܝܢܝܬܐ، ܝܢ ܡܢ ܣܕܪܐ ܕ10 ܗܠ 12. ܡܝܩܪܐ ܒܣܡ، ܡܢܕܝ ܩܕܡܝܐ ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܒܫܝܢܐ، ܒܣܝܡܐ ܪܒܐ ܩܐ ܐܬܝܬܘܟܘܢ. ܒܣܝܡܐ. ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܡܕܪܫܬܘܟܘܢ، ܩܐ ܛܘܦܣܐ ܡܢ ܐܝܡܢ ܫܘܬܐܣܠܗ، ܟܡܐ ܝܠܗ ܡܢܝܢܐ ܕܝܠܘܦ̈ܐ، ܟܡܐ ܝܠܗ ܡܢܝܢܐ ܕܡܠܦܢ̈ܐ ܘܗܕܟܐ ܡܢܕܝܢ̈ܐ. ܡܕܪܫܬܐ ܛܘܝܒܝܬܐ ܕܐܘܪܗܝ ܐܬܘܪܝܝܬܐ ܦܝܫܠܗ ܫܘܬܐܣܬܐ ܫܢܬܐ 2000. ܡܐܟ ܕܝܕܥܚ ܟܠܢ، ܝܠܘܦ̈ܐ ܡܢ ܡܕܪܫܬܐ ܕ1 ܒܢܝܣܢ ܦܪܩܝ، خريجي، ܝܐܬܝ ܟܣܠܢ ܐܢܝ ܡܬܘ̈ܬܐ ܟܠܗ ܕܚܕܪ̈ܘܢܐ ܕܣܪܣܢܓ. ܗܪ ܕܘܩܐ ܕܡܢܬܝܢ ܘܕܘܕܝܐ ܘܐܙܠܝ ܕܒܘܩ ܒܪܐ ܒܝܒܬ، ܟܠܝܗܝ ܐܬܝ ܐܟܐ ܡܕܪܫܬܐ ܕܐܘܪܗܝ. ܘܡܢܝܢܐ ܕܝܠܘܦ̈ܐ؟ ܐܝ ܫܢܬܐ 2016، 2017 ܐܝܬܠܢ 62 ܝܠܘܦ̈ܐ. 62 ܝܠܘܦ̈ܐ، ܝܠܘܦܝܬ̈ܐ. ܘܡܢܝܢܐ ܕܡܠܦܢ̈ܐ ܟܡܐ ܝܠܗ؟ ܐܝܬܠܢ ܬܫܥܐ ܡܠܦܢ̈ܐ ܐܝ ܫܢܬܐ. ܘܡܘܕܝ ܕܝܠܝܬ̈ܐ، specialty، ܐܝܬܠܗ ܐܗܐ ܡܕܪܫܬܘܟܘܢ، ܝܥܢܝ ܝܘܠܦܢܝ̈ܐ، ܫܘܬܦܝ̈ܐ؟ ܐܝܬܠܗ، ܓܘ ܕܐܗܐ ܡܕܪܫܬܐ ܐܝܬܠܢ ܐܫܬܐ ܣܕܪ̈ܐ. ܣܕܪܐ ܕ10 ܐܝܬܠܢ ܚܕ ܣܕܪܐ، ܚܕ صف ܐܡܪܚ ܠܗ ܝܘܠܦܢܝܐ ܘܚܕ صف ܣܦܪܝܐ. ܗܪ ܗܕܟ 11 ܘܗܪ ܗܕܟ 12. ܪܒܐ ܨܦܝܝ. ܘܐܝܬܠܘܟܘܢ ܡܠܝܢ̈ܐ ܝܠܘܦ̈ܐ، ܡܠܦܢ̈ܐ، ܕܐܝܬܢ ܢܣܝܢܐ ܘܐܝܬܢ ܝܘܠܦܢܐ ܓܘ ܕܐܢܝ ܝܘܠܦܢ̈ܐ، ܚܩܠܐ ܕܝܘܠܦܢ̈ܐ ܦܪ̈ܝܫܐ؟ ܡܨܢ ܐܡܪܢ ܠܘܟ ܚܕ 70 ܓܘ 100 ܐܝܬܠܢ ܡܠܝܢ̈ܐ، ܐܝܬܠܢ ܐܣܩܝܬ. ܪܒܐ اختصاصات ܠܝܬܠܢ. ܗܕܝܐ ܡܘܕܝ ܗܠܢ ܚܕ ܛܘܦܣܐ؟ ܐܝܟ ܠܫܢܐ ܥܪܒܝܐ، ܐܝܟ فيزياء، ܦܚܠܬܐ، أحياء، ܝܘܠܦܢ ܚܝܐ ܪܒܝ ܠܝܬܠܢ، ܦܝܫܚ مجبور ܚܕ ܪܒܝ ܕܚܕ اختصاص ܐܚܪܢܐ ܝܐܬܐ ܡܩܪܐ ܝܘܠܦܢ ܚܝܐ. ܘܡܢ ܓܒܐ ܕܟܬܒ̈ܐ، ܐܝܬܠܘܟܘܢ ܟܬܒ̈ܐ ܕܐܝܬܢ ܗܘ ܫܘܝܐ ܝܘܠܦܢܝܐ ܕܝܠܗ ܠܚܝܡܐ ܩܐ ܕܐܢܝ؟ ܟܬܒ̈ܐ ܒܨܦܝܝ ܝܘܚ. ܠܐ، ܐܝܬܠܢ ܟܬܒ̈ܐ ܕܠܫܢܐ ܣܘܪܝܝܐ، ܒܣ ܐܢܝ ܟܬܒ̈ܐ ܕܝܠܗ متعلق ܒܐܬܪܐ ܟܠܗ، ܡܐܟ ܠܫܢܐ ܩܘܪܕܝܐ، ܠܫܢܐ ܐܢܓܠܝܫܢܝܐ، ܐܢܐ عام ܝܠܗ ܟܠܗ، ܗܪ ܟܠܗ ܡܕܪܫܝܬ̈ܐ ܐܝܬܠܗ، ܐܘܦ ܐܚܢܢ ܐܝܬܠܢ ܚܕܟܡܐ ܒܨܘܪ̈ܝܬܐ ܬܡܐ. ܘܟܬܒ̈ܐ ܕܝܘܟܘܢ ܗܪ ܐܢ ܟܬܒ̈ܐ ܝܢܐ ܒܣ ܡܬܘܪܓܡܐ ܩܐ ܛܘܦܣܐ ܒܠܫܢܐ ܥܪܒܝܐ، ܠܫܢܐ ܩܘܪܕܝܐ ܘܠܫܢܐ ܐܬܘܪܝܐ، ܗܪ ܐܢ ܟܬܒ̈ܐ ܝܢܐ ܒܣ ܟܬܝܒܐ ܒܐܢܝ ܠܫܢ̈ܐ ܦܪ̈ܝܫܐ؟ نفس المنهج، نفس المنهج، ܒܣ ܝܠܗ ܬܘܪܓܡܐ ܡܢ ܟܘܪܕܝ ܠܣܘܪܝܬ. ܝܢ ܡܢ English، ܝܢ ܡܢ ܥܪܒܝ. نفس الكتاب. ܘܡܘܕܝ ܠܫܢ̈ܐ ܡܩܪܘܬܘܢ ܠܐܟܐ ܓܘ ܕܐܗܐ ܡܕܪܫܬܘܟܘܢ؟ ܠܫܢܐ ܐܬܘܪܝܐ. ܘܐܝܬܠܘܟܘܢ ܠܫܢ̈ܐ ܐܚܪ̈ܢܐ ܕܡܩܪܘܬܘܢ ܟܡܠܘܐܐ؟ ܡܠܘܐܐ، ܐܝܬܠܢ ܠܫܢܐ ܥܪܒܝܐ، ܠܫܢܐ ܐܢܓܠܝܫܝܐ، ܠܫܢܐ ܩܘܪܕܝܐ. ܘܡܝܪܘܬ ܠܘܟܘܢ ܐܣܩܘܬܐ ܕܚܙܝܬܘܢ ܡܠܦܢ̈ܐ ܒܠܫܢܐ ܥܪܒܝܐ ܘܠܫܢܐ ܩܘܪܕܝܐ؟ ܕܐܟܝ ܝܠܗ ܒܠܫܢܐ ܐܢܓܠܝܫܝܐ؟ ܐܝܬܠܘܟܘܢ ܡܠܦܢ̈ܐ ܡܠܝܢ̈ܐ؟ ܐܝܬܠܢ ܠܫܢܐ ܐܢܓܠܝܫܢܝܐ، ܐܝܬܠܝ ܬܪܝ ܪ̈ܒܝܐ اختصاص ܕܠܫܢܐ ܐܢܓܠܝܫܝܐ. ܠܝܬ ܠܝ ܗܝܟ إشكال. ܒܣ ܐܝܬܠܢ إشكال ܒܠܫܢܐ ܥܪܒܝܐ. ܒܣܡܐ ܓܢܘܟܘܢ. ܐܝܬܠܘܟܘܢ ܚܕ ܡܢܕܝ ܕܒܥܝܬܘܢ ܕܐܡܪܝܬܘܢ ܒܘܬ ܡܕܪܫܬܐ ܩܐ ܦܪ̈ܓܢܢ ܚܒܝܒ̈ܐ؟ ܡܕܪܫܬܐ ܡܐܟ ܕܝܕܥܚ ܝܠܗ ܐܝܟ مركز ܩܕ ܐܝ ܕܘܟܬܐ ܒܬ ܡܛܘܪܐ ܠܗ. ܩܐ ܗܕܟ ܒܛܠܒܚ ܡܢ ܟܠܢ ܩܕ ܗܘܚ ܗܝܪܢܐ ܩܐ ܕܐܝܐ ܡܕܪܫܬܐ، باعتبار ܝܠܗ ܚܕ مركز ܩܕ ܐܝܐ ܕܘܟܬܐ ܡܪܚܫܐ ܠܗ ܠܩܕܡܐ. ܒܣܝܡܐ ܪܒܐ. ܗܪ ܗܕܟ ܝܠܗ ܒܫܪܪܐ، ܣܒܒ ܐܚܢܢ ܥܠܝܡ̈ܢ ܝܢܐ ܕܥܬܝܕ ܕܝܢ، ܘܡܕܪܫܬܐ ܝܠܗ ܗܝ ܕܘܟܬܐ ܕܬܪܒܝܬܐ ܘܡܠܦܬܐ ܕܥܠܝܡ̈ܢ ܩܕ ܡܨܝ ܕܡܛܝ ܠܢܝܫܝܗܝ ܓܘ ܚܝܘܬܐ. ܒܣܝܡܐ. ܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܢ ܕܝܗܒܠܘܟܘܢ ܥܕܢܐ ܩܐܠܢ، ܘܪܒܐ ܐܝܩܪܐ ܝܠܗ ܡܚܕ ܕܡܝܪܝ ܕܐܬܐ ܠܢ ܠܐܟܐ ܘܬܦܩ ܠܢ ܓܘ ܕܐܢܝ ܬܪܝ ܡܕܪ̈ܫܝܬܐ ܕܝܢܐ ܗܪ ܓܘ ܚܕ ܒܢܝܢܐ، ܡܕܪܫܬܐ ܕ1 ܒܢܝܣܢ ܘܡܕܪܫܬܐ ܕܐܘܪܗܝ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܣܝܡܐ، ܐܘܦ ܐܚܬܘܢ ܪܒܐ ܒܫܝܢܐ. ܫܡܝ ܝܠܗ ܣܪܒܪ، ܕܪܫܢܐ ܕلغة ܕفيزياء. ܐܝܬܠܢ ܣܕܪܐ 11، ܝܘܠܦܢܝܐ. لغة ܕܝܢ ܐܕܝܘܡ ܝܘܡܐ ܝܠܗ ܣܘܪܗܒܐ ܫܘܠܡܝܐ، ܕܐܟܝ ܦܠܛܚ ܠܗ ܒܬܚܘܝܬܐ ܕܡܢܝ، ܟܠ ܡܢ ܣܘܪܗܒܐ ܫܪܘܝܐ ܘܥܓܝܠܘܬܐ ܘܡܬܚܐ ܙܒܢܝܐ. ܗܠܒܬ ܐܚܢܢ ܕܐܟܝ ܥܒܝܕܐ قانون ܣܘܪܥܦܐ ܘܦܘܠܛܐ. ܐܕܝܘܡ ܐܝܬܠܢ ܫܪܝܬܐ ܫܘܐܠܐ ܒܣ ܕܐܘܐ لغة، ܝܠܗ ܥܡܨܬܐ ܚܕ ܕܠܬ ܩܡ ܠܗ ܝܠܘܦܐ ܠܐܟܐ ܫܪܝܐ. ܐܩܪ ܝܘܣܦ. ܫܘ ܝܠܗ؟ ܐܡܪܢ ܡܘ ܗܘܝܐ ܡܢܢ V ܦܝܐ، ܗܘܝܐ ܡܢܝ؟ ܕܠܬܐ X طبعا ܐܟܐ ܦܘܕܐ ܝܠܗ. ܕܠܬܐ X ܠܐ ܝܠܗ ܒܪܦܦܐ، ܚܕܟܡܐ ܡܬܚܐ ܩܕ ܚܙܝ ܠܗ ܝܠܘܦ̈ܐ. ܕܠܬܐ X ܡܢܝ ܡܢܘܟܘܢ ܓܘܘܒ ܠܝ ܒܣ ܚܕ ܕܪܐ، ܕܠܬܐ X ܒܡܘܕܝ ܝܠܗ؟ ܓܪܕܝܢܐ ܒܡܘܕܝ ܝܠܗ ܕܠܬܐ X؟ ܡܬܪܐ. ܡܢܝ ܝܠܗ؟ ܡܢܝ ܝܠܗ ܚܡܫܐ ܪܦܦܐ؟ ܒܪܐ. time، ܝܠܗ time، ܝܥܢܝ time ܡܘ ܝܠܗ؟ ܐܡܪܚ ܠܗ ܫܡܗ ܕܠܬܐ T. ܕܠܬܐ X ܐܘ ܒܥܝ ܠܗ ܟܬܒܘܬܐ ܕܠܬܐ X ܝܠܗ ܓܢܝܙܐ ܐܚܢܢ ܫܪܚ ܠܗ ܦܠܛܚ ܠܗ. ܝܐ ܐܬܚ ܠܐܟܐ ܫܪܝܐ، ܟܬܒ ܠܐܟܐ ܫܪܝܐ، ܫܪܝ ܠܐܟܐ. ܫܪܝܐ. ܟܬܒ ܠܗ قانون ܩܐ ܠܐܟܐ ܫܪܝܐ. ܡܘܕܝ قانون ܕܝܗ؟ V final ܫܘܐ VI ܕܠܬܐ، ܗܝ ܕܠܬܐ T. ܐܘ قانون ܝܕܥܚ ܠܗ، ܘܝܕܥܚ ܠܗ ܣܪܥܬܐ ܕܝܗ. ܗܕܟܐ ܕܝܗ V، ܛܠܒ ܠܗ V final، ܦܠܛܐ، V final ܫܘܐ. ܗܝ، ܡܢܝ VI؟ ܗܝ، ܡܬܪܐ. ܝܬܝܪ، ܐܝ ܟܡܐ ܝܠܗ ܥܓܝܠܘܬܐ؟ 3 ܡܬܪܐ ܒܫܝܣ ܡܪܒܥܐ. ܥܦܝ، ܕܠܬܐ T ܟܡܐ ܝܠܗ؟ 5. ܥܦܝ 5. V final ܫܘܐ 4.3. 4.3 ܒܨܠܝܐ. ܠܐ ܒܪܝܐ ܝܬܝܪ ܕܝܗ ܩܕܡܝܬܐ ܦܪܩܚ ܡܢ ܥܘܦܦܐ، بعدين ܝܬܝܪ، ܘܕܠܐ ܥܘܦܦܐ 3، 5، 15. ܐܕܝ ܘܕܠܐ ܟܘܢܫܐ، V final ܫܘܐ. ܐܗܐ ܡܘܕܝ ܕܝܘܬܐ ܗܡܫܐ ܡܢ ܝܠܗ ܡܢ ܐܝ ܟܪܡܐ ܕܝܘܬܐ. ܡܘܕܝ ܕܝܘܬܐ V final؟ ܡܬܪܐ ܒܫܝܣ. ܐܘܐ ܝܠܗ ܓܢܝܙܐ ܩܕܡܝܬܐ، ܦܠܛܚ، ܐܝ، ܡܘ ܒܥܝܚ ܡܙܝܚܢܘܬܐ ܕܠܬܐ X، ܟܬܒ ܠܝ قانون ܕܠܬܐ X. ܡܙܝܚܢܘܬܐ ܕܠܬܐ X ܫܘܐ، ܡܘ ܫܘܐ؟ V ܫܪܘܝܬܐ، ܕܠܬܐ T، ܝܬܝܪ، ܦܠܓܐ، ܕܠܬܐ T، ܕܠܬܐ X، ܕܠܬܐ X، ܚܪܬܐ ܡܨܚ ܫܘܐ، VI ܟܡܐ ܝܠܗ؟ 4.3. ܕܠܬܐ T ܟܡܐ ܝܠܗ؟ 5، ܦܝ 5. ܝܬܝܪ، ܦܠܓܐ، ܥܓܝܠܘܬܐ ܟܡܐ ܝܠܗ؟ 3. ܕܠܬܐ T ܟܡܐ ܝܠܗ؟ 5 ܡܪܒܥܐ. ܕܡܟܝ ܠܗܘܢ ܐܢܐ، طبعا حسب ما صار، ܠܐ، ܡܚܝ ܠܗ ܒ5. ܡܚܝ ܠܗ ܒ5. 5 ܥܦܝ 3. 21.5. ܝܬܝܪ ܕܡܟܝ ܡܢ 3 ܥܦܝ 25 ܘܦܠܚ 2. 3 ܥܦܝ 25، 25، 25 ܦܠܚ 2. 37 point. ܝܥܢܝ 37 ܦܠܓܐ. ܕܘܕ ܟܘܢܫܐ 2. ܕܠܬܐ X، ܕܘܕ ܟܘܢܫܐ. 59، ܡܘܕܝ؟ 59؟ ܡܘܕܝ؟ ܕܝܘܬܐ ܕܪܚܩܘܬܐ ܡܘ ܝܠܗ ܡܙܝܚܢܘܬܐ؟ ܡܬܪܐ، ܡܬܪܐ. ܐܝ ܐܘܪܚܐ، ܣܒܒ ܠܐ ܩܢܘܢ، ܐܝ ܐܘܪܚܐ ܡܨܚ ܚܠܠܐ ܕܒܗܪ ܩܐܠܘܟܘܢ ܟܘ. ܐܘܪܚܐ ܐܚܪܬܐ ܕܪܣܬ ܝܠܗ. ܠܚܡܐ ܠܚܡܐ، ܝܥܢܝ ܚܕ ܓܗܐ ܬܪܝ ܬܠܬܐ ܠܚܡܝ، ܚܕ ܓܗܐ ܠܐ ܠܚܡܝ. P final ܝܬ VI delta T، ܚܪܒܐ. Delta X ܒܥܝܚ ܠܗ ܬܢܓܐ، V final ܟܡܐ ܝܠܗ، ܘܬܦܠܛܐ ܠܗ ܠܐܟܐ، ܩܪܝܒܐ ܡܢ ܦܠܛܢܐ، 19.3. VI ܟܡܐ ܝܠܗ؟ 4.3. Delta T ܟܡܐ ܝܠܗ ܙܒܢܐ؟ 5، 4. ܡܢ ܟܠ ܐܚܟܝ ܡܨܚ ܦܠܛܚ ܠܐܟܐ ܕܝܘܬ ܠܗ ܦܠܓܐ، ܦܠܓܐ. ܐܢܐ ܒܚܫܬܐ ܘܕܘܝܬܐ. 3.6 في 5. ܕܘܟܝ ܡܢ نسبة 3.6 في 5، ܦܠܛܐ 59، نفس الܦܠܛܐ ܕܝܘܬ ܚܕ. ܝܥܢܝ ܡܨܚ ܡܢ ܕܗܝ ܦܠܛܐ ܘܡܢ ܕܗܝ ܦܠܛܐ، ܒܣ ܩܐ ܫܪܝܢ ܫܘܐܠ ܕܒܬܪܐ. ܐܘܐ ܝܗܘܐ ܫܘܐܠ ܕܬܪܝ. ܐܕܝܐ ܒܩܝܡܚ ܚܕ ܐܢܐ ܒܫܪܝܢ ܫܘܐܠ ܕܬܠܬܐ. ܝܠܐ. ܪܒܐ ܡܟܬܘܬܐ. ܪܒܐ ܥܒܕܚ. ܝܠܗ ܘܠܝܬܐ ܓܘ ܒܝܬܐ، ܝܠܗ ܡܘܓܘܕܐ، ܝܠܗ ܦܘܩܬܐ ܠܐ ܚܕ ܡܢ ܚܣ، ܝܠܗ ܡܘܓܘܕܐ ܓܘ ܒܝܬܐ، ܠܐ ܚܣ. ܫܘܐܠ ܕܬܠܬܐ. ܣܘܐܠ ܬܠܬܐ ܩܪܝܢܐ ܡܪܐ ܐܙܐ، ܩܪܝܢܐ ܚܕ ܐܙܐ ܪܕܝܬܐ، ܩܪܝܢܐ ܒܝܢܐ. ܐܙܐ ܪܕܝܬܐ ܡܢ ܡܝܟܢܝܟ ܓܒܝܒ ܥܒܝܠܘܬܐ ܥܠ ܓܪܙܐ 8.5 متر ܒܣ، ܡܬܚܐ 5 ܒ400 ܐܙܪܐ ܫܘܢܐ. ܡܬܚܐ ܟܡܐ؟ 5. ܟܬܘܒ ܠܗ، ܡܬܚܐ ܟܬܘܒ ܠܗ 5. ܡܘ، 5 ܦܦܐ، ܡܘ ܒܥܝܬ ܠܗ؟ V final. ܣܘܪܐ ܫܘܠܡܝܐ، V final. ܐܘܐ ܒܝܫ ܝܠܗ ܣܢܝܐ ܡܢ ܣܘܐܠ ܐܚܪܢܐ، ܣܘܐܠ ܐܚܪܢܐ. ܐܘܐ ܒܣ ܒܥܝ ܚܕ، ܒܣ V final. ܐܘ ܕܝܘܐ. ܘܐܡܝܪܐ ܕܟܢܝܬ ܫܠܝܘܬܐ، ܝܥܢܝ VI 0، ܣܘܪܐ ܫܪܘܐ 0، ܣܦܝܩܐ. ܫܕܪ ܠܐܟܐ ܥܩܝܠܘܬܐ ܝܠܗ ܓܢܣܬܐ. ܝܥܢܝ ܦܠܛܐ ܣܘܪܐ، ܒܝܢܐ مهم ܝܠܗ ܚܕܝܘܬܐ ܕܪ ܦܝܙܐ ܠܐ ܒܠܟܐ ܕܘ ܒܢܝܢܐ ܕܚܕܝܘܬܐ. ܬܚܘܪ ܚܕܝܘܬܐ ܕܝܗ، ܡܬܪܐ ܒ6، ܚܕܝܘܬܐ ܣܘܪܐ ܝܠܗ ܡܬܪܐ ܒ6.